ສະຫວັດດີຊ່ວງເຊົ້າຂອງວັນເສົາອີກເນາະຈ້າພີ່ນ້ອງເນາະ. ເສົານີ້ເປັນວັນຢຸດສັບດາເດີຈ້າເນາະ. ທີນີ້ກໍມາເວົ້າເລື່ອງລາວຂອງແມ່ໃຫຍ່ລະຈ້າ ທີ່ມາຢູ່ອອສເຕຣເລຍ ເປັນໄປມາແບບໃດເນາະຈ້າເນາະ. ເລື່ອງຂອງຍ່າພໍ່ໃຫ້ເຮັດການເຮັດງານກໍຈົບໄປແລ້ວ ບັດທີນີ້ກໍຊິມາການຮຽນໜັງສື. ມາຢູ່ໄດ້ປະມານຈັກເດືອນ 3 ເດືອນ 4 ເດືອນ 4 ເດືອນ ເດືອນທີ 4 ນີ້ລະ ກໍໄປຮຽນໜັງສືຈ້າພີ່ນ້ອງ ຮຽນໜັງສື ເພາະວ່າລັດຖະບານເພິ່ນກໍຕ້ອງໃຫ້ວ່າມາຢູ່ປະເທດເພິ່ນນີ້ກໍຕ້ອງໄປຮຽນພາສາບ້ານເພິ່ນ. ອັນຫຼວງເພິ່ນກໍໃຫ້ 500 ຊົ່ວໂມງເນາະຈ້າເນາະ 500 ຊົ່ວໂມງ. ນີ້ເວົ້າເລື່ອງໄປຮຽນໜັງສືພາສາອັງກິດ ກໍມີຫຼັກຖານ ມີອັນນັ້ນຂຶ້ນມາ ພື້ນຖານມາແດ່ໜ້ອຍໆ ຈາກເມືອງໄທເນາະຈ້າເນາະ. ພໍ່ໃຫຍ່ລາວຈ່າຍເງິນໃຫ້ຮຽນ. ບັດທີນີ້ມານີ້ກໍມາຮຽນ ກໍພໍຮູ້ງູໆປາໆ A B C D F E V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  ຫຍັງໄປປານນະຈ້າ. ນີ້ລະ ຂ້ອຍກະໄປຮຽນໂຮງຮຽນຫຼວງເນາະຈ້າເນາະ ຂອງຫຼວງເພິ່ນຊິໃຫ້ 500 ຊົ່ວໂມງ 500 ຊົ່ວໂມງການຮຽນຂອງເຮົານະຈ້າເນາະ ພີ່ນ້ອງເອີຍ. ນີ້ລະ ບັດນີ້ກະຫຼັງຈາກຮຽນຈົບຂອງ 500 ຊົ່ວໂມງ ເທີນຕະລິງໃຫ້ອີກ 800 ຊົ່ວໂມງຈ້າພີ່ນ້ອງ. ນີ້ລະ ເຮົາກໍໄປຮຽນຕາມກົດຕາມເກນເພິ່ນ ກໍໄປຮຽນອາທິດໜຶ່ງກໍສາມມື້ເນາະຈ້າເນາະພີ່ນ້ອງ. ໄປກໍໄປຮຽນມື້ແລກເນາະ ກໍໄປເຈີຄົນໄທກໍຫຼາຍຄົນຢູ່ຈ້າພີ່ນ້ອງ. ເທິງເວົ້າໄທກັນແດ່ ເທິງເວົ້າພາສາອັງກິດ ມີຫຼາຍປະເທດເນາະ ມີຄົນຈີນ ມີຄົນໄທເຮົາ ແລ້ວກໍມີຄົນອາເຈນທີນາ ກໍມີຄົນຟີລິບປິນ ແລ້ວກໍມີຄົນຫວຽດນາມ ແລ້ວກໍມີຄົນປະເທດສີລັງກາ ແລ້ວກໍມີຄົນປະເທດອີ່ຫຍັງອີກອັນໜຶ່ງທີ່ເພິ່ນດຳໆນະຈ້າພີ່ນ້ອງ. ຂ້ອຍກໍບໍ່ຮູ້ເນາະ ຂ້ອຍກໍຈຳບໍ່ໄດ້ ມີຫຼາຍປະເທດເດີຈ້າພີ່ນ້ອງ ໄປລວມກັນ ມີແຕ່ອາຍຸຫຼາຍໆລະ ບໍ່ມີດອກອາຍຸແບບໄວລຸ້ນ 17 18 ນີ້ບໍ່ມີຈ້າພີ່ນ້ອງ ມີແຕ່ລຸ້ນບັກເຄິ່ງຄົນໄປນະ ແບບວ່າ 40 ຂຶ້ນໄປ ຫຼືວ່າ 35 ຂຶ້ນໄປຈັ່ງຊີ້ນະຈ້າ. ກໍໄປກັນ ຮຽນກັນ ໂອ້ຍ ກໍມີຄວາມສຸກເດ້ຈ້າພີ່ນ້ອງ. ໄປເຈີໃສ່ຄົນໄທແລກໆເນາະ ໂອ້ຍ ດີໃຈ ສະຫວັດດີຄ່ະ ເພິ່ນວ່າ ໂອ້ຍ ເພາະວ່າເຮົາມາເນາະ ເຮົາບໍ່ມີໝູ່ ເຮົາແປວ່າຄົນໄທເຮົານີ້ຈະເຈີກັນກໍຄືວັດ ກໍຄືໄປວັດແດ່ ໄປຫ້າງກໍໄປເຫັນ ກໍຖາມທັກທາຍກັນວ່າ ຄຸນຢູ່ປະເທດໄທບໍ່? ບໍ່ຈ້າ ຂ້ອຍຢູ່ຟີລິບປິນເນີ. ເພິ່ນກໍວ່າ ພວກຟີລິບປິນເພິ່ນກໍມາຖາມຂ້ອຍວ່າ ເຈົ້າຢູ່ໃສ? Where you come from? ເພິ່ນວ່າ ຂ້ອຍວ່າ I'm from Thailand. I ຈັກວ່ານີ້ About you? I from Philippines ເພິ່ນວ່າ. ຂ້ອຍກໍເລີຍວ່າ ໂອ້ຍ ໜ້າຕາກໍຄ້າຍໆກັນເດ້ ຄົນໄທກັບຄົນນັ້ນ ຟີລິບປິນອີ່ຫຍັງຊີ້ນະຈ້າ ພີ່ນ້ອງກັນນັ້ນ.